ܒܫܡ ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܐܚܘܢܘ̈ܬܝ ܡܘܚܒ̈ܐ، ܓܘ ܕܐܗܐ ܡܠܘܐܐ ܒܬ ܗܡܙܡܢ ܒܣ ܕaddiction، ܝܥܢܝ إدمان. ܡܘܕܝ ܝܠܗ addiction؟ ܪܒܐ ܦܫܝܛܘܬܐ. ܘܟܬܒܐ ܩܕܝܫܐ ܡܘܕܝ ܝܠܗ ܒܐܡܪܐ ܒܘܬ addiction، ܕܐܟܝ ܡܨܚ ܗܝܪܚ ܠܗܘܢ ܐܢܝ ܐܢܫ̈ܐ ܕܝܢܐ ܢܦܠܐ ܬܚܘܬ إدمان ܝܢ addiction. ܣܒܒ ܒܚܙܝܐ ܝܘܚ ܐܗܐ ܡܪܥܐ ܕaddiction ܥܒܪܗ ܓܘ ܒܢܘܢ̈ܢ ܘܒܢܬ̈ܢ، ܥܒܪܗ ܓܘ ܦܪ̈ܨܘܦܐ ܓܘܪ̈ܐ ܘܙܥܘܪ̈ܐ. Addiction ܟܐ ܢܦܠ ܬܚܘܬ ܪܒܐ ܡܢܕܝܢ̈ܐ. ܐܝܬ addiction ܠdrugs، ܘܐܝܬ addiction ܠܫܬܝܬܐ، ܘܐܝܬ addiction ܠܡܢܕܝܢ̈ܐ ܘܚܙܝܬ̈ܐ ܒܝܫ̈ܐ، ܘܐܝܬ addiction ܠgames، ܘܐܝܬ addiction ܠinternet. So ܐܢܝ ܟܠܝܗܝ ܝܢܐ addiction. ܟܠ ܡܢܕܝ ܕܝܠܦ ܠܗ ܒܪܢܫܐ ܘܦܝܫܐ ܩܐܠܗ عادة، ܘܗܝ عادة ܫܠܛܢܐ ܐܠܗ ܘܥܒܕܐ ܚܘܙܕܓܐ ܠܦܓܪܗ، ܐܝܢ ܟܐ ܦܝܫܐ addiction. ܐܢܝ ܗܕܟܐ ܦܪ̈ܨܘܦܐ ܟܐ ܢܦܠܝ ܬܚܘܬ ܪܓܘܬܐ، ܝܗܘܐ ܐܝܟ ܪ̈ܓܘܬܐ ܩܐ ܕܐܗܐ ܡܢܕܝ. ܐܝܬ ܠܗܘܢ desire، ܝܢ ܐܝܬ ܠܗܘܢ ܗܝ رغبة ܕܦܪܩܝ ܡܢܗ، ܒܥܝ ܦܪܩܝ ܡܢܗ، ܐܚܟܝ ܠܐ ܝܗܘܐ ܠܗܘܢ ܚܝܠܐ ܕܦܠܛܝ ܡܢ ܬܚܘܬ ܐܝܕܗ. ܝܗܘܐ ܪܒܐ ܓܢܓܘܪܐ. Addiction ܝܠܗ ܚܕ ܡܪܥܐ ܪܒܐ ܚܪܒܐ ܕܝܠܗ ܒܩܛܠܐ ܘܒܚܨܕܐ ܡܢ ܒܢܘܢ̈ܢ ܐܢܝ ܝܘܡܢ̈ܐ، ܒܢܘܢ̈ܢ ܘܒܢܬ̈ܢ. ܘܡܚܪܘܒܐ ܝܠܗ ܚܣܝܬ ܕܓܘܪ̈ܐ ܘܙܥܘܪ̈ܐ، ܘܒܬܠܚܐ ܝܠܗ ܒܬܘܢ̈ܐ ܕܐܢܫ̈ܐ ܓܒܝܪ̈ܐ ܘܟܠܦܬ̈ܐ، ܘܦܪܦܘܣܐ ܝܠܗ ܚܝܘܬܐ ܕܟܠܗ ܟܠܦܬ ܡܢ ܒܬܪ ܚܕ ܦܪܨܘܦܐ. Addiction ܦܓܪܢܝܐ ܘܐܝܬ addiction ܪܘܚܢܝܐ ܓܘܢܝܐ، ܐܝܢ ܕܓܢܐ، ܐܝܢ ܒܪܢܫܐ ܝܗܘܐ ܐܣܝܪܐ ܒܫܗܘܬܝܬ̈ܐ ܘܚܠܡܢ̈ܐ ܕܫܪܝܚܘܬܐ، ܝܥܢܝ خلاعة، ܘܝܗܘܐ ܒܚܠܡܐ ܘܝܗܘܐ ܒܚܝܐ ܓܘ ܕܐܢܝ ܫܗܘܬܝܬ̈ܐ ܕܠܐ ܡܨܐ ܦܪܩ ܡܢܗܘܢ. ܘܐܢܝ ܟܐ ܡܘܕܝ ܠܗ ܕܦܠܚܝ ܦܘܠܚܢ̈ܐ ܒܝܫ̈ܐ. ܗܕܟ ܐܘܦ addiction drugs ܘܫܬܝܬܐ ܘܡܢܕܝܢ̈ܐ ܐܚܪ̈ܢܐ، ܗܕܟ ܟܐ ܥܒܕܝ ܒܪܢܫܐ. ܕܐܟܝ ܝܕܥܚ ܠܕܗܘ ܒܪܢܫܐ ܕܝܠܗ ܢܦܝܠܐ ܬܚܘܬ ܕܐܢܝ ܕܪ̈ܡܢܢܐ ܝܢ ܬܚܘܬ ܕܐܝܐ ܚܝܘܬܐ؟ ܟܐ ܡܒܝܢܐ ܡܢܕܝ ܩܕܡܝܐ system ܕܚܝܘܬܐ، ܐܢ ܝܐܙܠ ܠܡܕܪܣܐ ܝܢ ܦܘܠܚܢܐ، ܒܚܙܝܬܘܢ ܗܡܫܐ ܝܢ ܡܚܒܘܪܐ sick، call in sick، ܝܥܢܝ ܦܠܛ ܡܢ ܫܘܠܐ، ܒܚܙܝܬܘܢ ܪܒܐ ܬܡܒܠ، ܝܢ ܒܚܙܝܬܘܢ grade ܕܝܗ ܠܐ ܝܢܐ ܨܦܝܝ. ܐܘܦ ܙܐ ܝܡܚܒ ܕܗܘܐ ܓܢܗ ܚܕ ܚܕ ܓܗ̈ܐ ܘܛܫܝ ܠܗ ܓܢܗ ܡܢ ܐܢܫ̈ܐ. ܐܘܦ ܙܐ ܚܕ ܚܕ ܓܗ̈ܐ ܝܗܘܐ ܪܒܐ ܒܨܘܪܐ ܕܐܟܠܬܐ، ܝܥܢܝ ܠܐ ܝܐܟܠ ܪܒܐ، ܘܐܝܬ ܐܢܫ̈ܐ ܝܐܟܠܝ actually ܟܕ ܝܢܦܠܝ ܓܘ ܕܐܗܐ ܡܢܕܝ. So ܟܠܝܬܐ ܝܠܗ ܟܣ ܦܪܨܘܦܐ ܕܐܟܝ ܝܠܗ، ܡܢ ܟܠ ܦܪܨܘܦܐ ܘܦܪܨܘܦܐ it's different. ܐܝܬ ܐܢܫ̈ܐ ܡܚܒܝ ܕܡܟܬܐ ܝܗܘܐ ܠܗܘܢ، ܐܝܬ ܐܢܫ̈ܐ ܪܒܐ ܝܗܘܐ ܠܗܘܢ anger، ܝܗܘܐ very moody، ܠܐ ܡܨܬ ܗܡܙܡܬ ܡܢܗ، right away ܒܠܘܚ. ܝܗܘܐ ܒܛܠܒܐ ܙܘܙ̈ܐ ܗܡܫܐ ܩܕ ܐܙܠܝ ܙܒܢܝ ܠܗܘܢ ܐܢܝ ܕܪ̈ܡܢܢܐ ܘܡܢܕܝܢ̈ܐ ܕܡܛܝ ܐܠܗ. ܐܝܓܠܘ ܒܚܙܝܬܘܢ ܚܕ ܓܗܐ ܓܘ ܦܬܐ ܡܒܝܢܐ، ܦܠܛܝ ܪܒܐ scars ܝܢ ܦܬܐ ܙܪܕܢܐ. The person will start losing weight. ܒܚܙܝܬܘܢ ܫܪܐ ܙܒܘܢܐ ܒܪܢܫܐ، ܗܕܟܐ in normal. ܒܚܙܝܬܘܢ ܐܝܬܠܗ ܙܒܢܘܬܐ ܓܘ concentration ܕܝܗ، cannot concentrate ܥܠ ܚܕ ܡܢܕܝ ܕܝܠܗ ܥܒܕܐ، ܡܘܕܝ ܗܘܐ ܥܒܕܐ ܝܠܗ، he cannot concentrate. ܘܣܒܒ̈ܐ ܦܪ̈ܝܫܐ ܦܪ̈ܝܫܐ، ܐܢ addiction ܕܝܠܦ ܠܗܘܢ ܒܪܢܫܐ ܡܢ ܐܘܪ̈ܚܬܐ ܦܪ̈ܝܫܐ، ܐܢ ܝܢܐ ܚܒܪ̈ܘܬܐ، ܐܢ ܝܢܐ ܒܒܐ ܘܝܡܐ ܚܕ ܓܗܐ. ܝܡܐ ܝܢ ܒܒܐ ܝܗܘܐ ܒܫܩܠܐ drugs ܡܢܗ ܝܠܦܝ. ܘܐܢܝ ܒܢܘܢ̈ܐ ܝܠܦܝ، ܘܒܢܘܢ̈ܐ ܡܠܦܝ ܩܐ ܚܒܪ̈ܘܬܐ ܘܬܠܚܝ ܠܗ ܒܝܬ ܐܢܫ̈ܐ ܐܚܪ̈ܢܐ. ܐܝܟ ܕܝܘܚ ܒܚܙܝܐ ܐܕܝܘܡ ܝܘܡܐ. ܐܘܦ ܙܐ ܡܢ ܕܐܗܐ ܓܒܐ ܒܚܙܝܬܘܢ ܡܫܟܚܝܬܘܢ ܓܘ ܐܛܢܒܝܠܐ ܡܢܕܝܢ̈ܐ ܕܐܣܝܪܐ ܝܢܐ ܒܕܐܗܐ ܡܢܕܝ. ܐܚܘܢܘ̈ܬܝ، ܗܪ ܥܒܪܘܟ ܒܫܟܘܬܐ ܕܒܪܘܢܘܟ ܒܚܝܐ ܝܠܗ ܓܘ ܕܐܗܐ ܚܝܘܬܐ، ܓܪܒ as soon as possible ܡܛܬ ܠܗܘܪܐ ܘܗܝܪܬ ܠܗ ܘܗܘܝܬܘܢ ܡܢܗ ܐܝܟ ܚܒܪܐ ܘ treat him in a very nice way. ܣܒܒ ܐܢܝ ܐܢܫ̈ܐ ܪܒܐ ܝܗܘܝ ܟܪܘܒܐ ܘܐܝܬ ܠܗܘܢ ܚܕ problems ܕܠܐ ܡܘܕܝ ܝܢܐ ܡܪ̈ܥܢܐ. ܝܥܢܝ ܐܘܦܢ ܝܕܥ ܡܪܥܢܐ ܝܠܗ، ܠܐ ܡܘܕܝ ܝܠܗ ܡܪܥܢܐ. ܡܢ ܣܒܒ ܐܗܐ ܪܡܘܬܐ ܕܝܗܘܐ ܓܘܗ، ܚܫܒ ܠܗ ܓܢܗ ܝܠܗ normal person، ܒܣ ܐܢܝ ܝܗܘܐ ܐܢܫܐ ܡܪܥܢܐ ܣܒܒ addiction ܝܠܗ ܡܪܥܐ ܕܦܪܦܣܐ ܚܝܘܬܐ ܕܒܪܢܫܐ، ܝܠܗ ܡܐܟ cancer، ܝܠܗ ܡܘܬܐ pretty much، ܝܠܗ ܡܘܬܐ ܐܚܟܝ ܪܒܐ ܒܢܝܚܘܬܐ ܝܗܘܐ ܡܝܬܐ ܒܪܢܫܐ ܓܘܢܐܝܬ. ܝܠܗ suiciding، ܦܪܦܘܣܐ ܒܩܛܠܐ ܝܠܗ ܩܐ ܦܓܪܐ ܒܚܕ ܐܘܪܚܐ ܪܒܐ ܢܝܚܐ. ܘܐܗܐ ܝܠܗ ܚܕ ܓܘܢܚܐ ܪܒܐ ܓܘܪܐ ܩܡ ܡܪܝܐ ܐܠܗܐ. ܓܘ ܩܘܪ̈ܢܬܝܐ ܩܦܠܐܘܢ 7، ܩܘܪ̈ܢܬܝܐ 2، ܒܛܠܒܐ ܝܠܗ ܕܚܝܚ ܠܗ ܚܝܘܬܢ ܒܩܕܝܫܘܬܐ ܘܒܙܕܘܥܬܐ ܕܐܠܗܐ. ܩܕܝܫܘܬܐ ܠܐ ܐܬܝܐ ܐܢ ܒܪܢܫܐ ܗܘܐ ܢܦܝܠܐ ܬܚܘܬ ܕܐܢܝ ܕܪ̈ܡܢܢܐ. ܐܘܦܢ ܗܘܐ ܚܕ ܓܗܐ ܓܘ ܥܘܡܪܐ ܒܚܝܐ، ܝܢ ܗܘܐ ܠܗ ܚܫܬܐ ܘܐܬܝܬܐ ܠܥܘܡܪܐ. ܣܒܒ ܠܒܗ ܘܫܗܘܬܝܬ̈ܐ ܒܬ ܗܘܝ ܓܘ ܕܗܘ ܡܢܕܝ. ܒܦܪܨܘܦܐ ܒܚܙܚ ܠܗ ܬܡܐ، ܒܣ ܒܠܒܗ ܘܒܐܘܪܚܐ ܕܚܝܘܬܗ ܝܗܘܐ ܕܘܟܢ̈ܐ ܐܚܪ̈ܢܐ. ܡܢ ܗܕܟܐ ܟܬܒܐ ܩܕܝܫܐ ܒܐܡܪܢ ܝܠܗ ܩܐ ܕܐܢܝ ܐܚܘܢܘ̈ܬܐ ܕܠܐ ܥܒܪܝ ܓܘ ܕܐܢܝ ܓܘܪ̈ܒܐ، ܘܡܚܒܚ ܠܡܪܝܐ ܐܠܗܐ ܡܢ ܟܠܗ ܠܒܢ، ܡܢ ܟܠܗ ܓܢܢ، ܡܢ ܟܠܗ ܚܝܠܢ، ܡܢ ܟܠܗ ܚܝܠܢ، ܘܠܐ ܗܘܚ ܪ̈ܓܘܬܐ ܕܐܗܐ ܕܪܡܢܐ، ܘܝܢ ܐܢܝ ܡܢܕܝܢ̈ܐ ܕܩܛܠܢ̈ܐ ܕܓܢܐ ܝܢܐ، ܘܐܢܝ ܣܡ̈ܐ. ܣܒܒ ܐܢ ܡܘܚܒ ܠܢ ܡܪܝܐ ܐܠܗܐ ܡܢ ܟܠܗ ܠܒܢ، ܡܢ ܟܠܗ ܓܢܢ، ܡܢ ܟܠܗ ܚܝܠܢ، ܡܢ ܟܠܗ ܚܝܠܢ، ܗܝܟ ܝܘܡܐ ܠܐ ܩܪܒܢܚ ܡܢ ܕܐܗܐ ܦܘܠܚܢܐ ܣܛܢܝܐ ܘܠܐ ܗܘܚ ܪܚܩܐ ܡܢ ܡܪܝܐ ܐܠܗܐ، ܠܐ ܗܘܚ ܪܚܩܐ. ܗܕܟܐ ܒܐܡܪܐ ܝܠܗ ܐܘܦ ܡܪܢ ܓܘ ܠܘܩܐ 21، ܒܐܡܪܐ ܝܠܗ: ܗܘܝܡܘܢ ܗܫܝܪ ܠܓܢܘܟܘܢ، ܕܠܐ ܝܩܪܝܢܝ ܠܒܘ̈ܬܘܟܘܢ ܒܚܡܪܐ ܘܪܘܝܘܬܐ ܘܚܡܐ ܕܥܠܡܐ، ܘܒܬ ܐܬܐ ܐܠܘܟܘܢ ܗܘ ܝܘܡܐ ܡܢ ܢܓܣܬܢ. ܚܡܪܐ ܘܪܘܝܘܬܐ، ܟܠ ܡܢܕܝ ܕܝܠܗ addiction، ܕܟܐ ܦܠܛ ܠܗ ܒܪܢܫܐ ܡܢ ܬܚܡܢܬܐ ܕܝܗ، ܡܢ concentration ܕܝܗ، ܕܟܐ ܚܣܪ ܠܗ ܗܝ control ܠܓܢܗ، ܐܝܢ ܝܠܗ ܪܘܝܘܬܐ. ܠܐ ܝܠܗ ܐܠܐ ܗܘܝܐ ܒܐܘܪܚܐ ܕܫܬܝܬܐ، ܝܢ ܐܘܦ ܒܐܘܪܚܐ ܕdrugs، ܒܪܢܫܐ ܟܐ ܬܠܩܐ ܠܓܢܗ ܘܠܐ ܝܕܥ ܡܘ ܝܗܘܐ ܒܥܒܕܐ. So ܐܘܦ ܐܝܢ ܦܝܫܐ ܩܪܝܬܐ ܪܘܝܘܬܐ. ܐܝܬ ܪܘܝܘܬܐ ܒܚܡܪܐ، ܐܝܬ ܪܘܝܘܬܐ ܒܒܝܫܬܐ، ܒܫܗܘܬܐ. ܚܕ ܓܗܐ ܫܗܘܬܐ ܕܒܪܢܫܐ ܐܝܓܗ ܕܫܪܝܐ ܓܘ ܠܒܗ، ܝܗܘܐ ܡܚܪܘܝܐ ܗܠ ܐܝܓܗ ܕܡܛܐ ܠܕܗܝ لذة ܘܦܠܚ ܒܕܗܝ لذة ܩܕ ܦܠܛ ܡܢܗ. ܗܝ ܥܕܢܐ ܟܐ ܪܓܫ ܘܟܐ ܦܫܡ ܠܕܐܗܐ ܦܘܠܚܢܐ ܕܝܠܗ ܦܠܚܐ. ܡܢ ܗܕܟܐ ܟܬܒܐ ܩܕܝܫܐ ܡܠܘܦܢ ܝܠܗ ܕܗܘܚ ܗܫܝܪ، ܣܒܒ ܠܐ ܝܕܥܚ ܐܝܡܢ ܦܠܛܚ ܡܢ ܕܐܗܐ ܥܠܡܐ. ܐܘܦ ܙܐ ܡܪܝ ܦܘܠܘܣ ܒܐܡܪܐ ܝܠܗ ܩܐܠܢ، ܬܪܝ ܕܘܟܢ̈ܐ ܡܕܟܘܪܐ ܝܠܗ ܓܘ ܩܘܪ̈ܢܬܝܐ، ܩܦܠܐܘܢ 6 ܘܓܪܓܐ ܕ15 ܘ19، ܒܐܡܪܐ: ܠܐ ܝܬܘܢ ܒܝܕܥܝܐ ܕܦܓܪܘܟܘܢ ܕܝܠܗ ܗܕܡܐ ܕܡܫܝܚܐ؟ ܘܚܪܬܐ ܒܕܝܪܐ ܝܠܗ ܒܐܡܪܐ: ܩܡܘ ܠܐ ܝܬܘܢ ܒܝܕܥܝܐ ܕܦܓܪܘܟܘܢ ܝܠܗ ܗܝܟܠܐ ܕܪܘܚܐ ܕܩܘܕܫܐ؟ ܝܥܢܝ ܠܐ ܝܠܗ ܐܚܟܝ ܗܕܡܐ ܕܡܫܝܚܐ، ܝܠܗ ܗܝܟܠܐ ܕܪܘܚܐ ܕܩܘܕܫܐ، ܗܘ ܕܒܝܘܟܘܢ، ܗܘ ܕܝܠܗ ܩܐܠܘܟܘܢ ܡܢ ܟܣ ܐܠܗܐ، ܝܢ ܪܘܚܐ ܕܩܘܕܫܐ ܦܝܫܠܗ ܝܗܒܐ ܩܐܠܢ ܡܢ ܟܣ ܐܠܗܐ. ܣܒܒ ܠܐ ܝܬܘܢ ܩܐ ܓܢܬܘܟܘܢ ܐܚܪܢܐ، ܐܗܐ ܦܓܪܐ ܠܐ ܝܠܗ ܕܝܘܟܘܢ ܐܚܘܢܘ̈ܬܝ. ܦܝܫܠܘܟܘܢ ܙܒܝܢܐ ܒܛܝܡܐ. ܐܗܐ ܦܓܪܐ ܕܝܘܚ ܒܚܝܐ ܓܘܗ ܝܠܗ ܕܡܪܢ، ܡܪܓܢܝܬܐ ܝܠܗ، ܓܪܓ ܡܕܥܪܚ ܠܗ ܚܕ ܝܘܡܐ. ܗܠܒܬ ܫܡܥ ܠܘܟܘܢ ܐܚܢܢ ܗܡܙܘܡܐ ܝܘܚ ܒܣ ܕܐܗܐ ܦܓܪܐ ܕܒܪܢܫܐ ܕܝܠܗ، ܠܐ ܡܨܚ ܥܒܕܚ ܐܠܗ ܟܠ ܡܢܕܝ ܕܒܥܝܚ، ܐܝܟ tattoo، ܝܢ drugs، ܝܢ drinking، ܝܢ any type of addiction، ܡܚܪܒܚ ܠܗ ܘܚܙܕܓܚ ܠܕܐܗܐ ܗܝܟܠܐ. ܒܐܡܪܚ ܩܘܪܘܢ ܠܡܪܝܐ ܐܠܗܐ ܒܦܓܪܘܟܘܢ ܘܒܪܘܚܘܟܘܢ ܙܐ، ܐܝ ܕܝܠܗ ܡܢ ܐܠܗܐ. ܐܘܦ ܙܐ ܒܐܡܪܐ ܝܠܗ ܓܘ ܐܦܣܝ̈ܐ ܡܪܝ ܦܘܠܘܣ ܗܪ ܕܗܝ ܩܨܬ ܥܠ ܦܓܪܢ ܕܝܠܗ ܗܝܟܠܐ ܘܝܠܗ ܗܕܡܐ ܕܡܫܝܚܐ ܐܝܟ ܕܦܘܪܡܝ ܠܢ، ܘܪܘܚܐ ܕܐܠܗܐ ܫܪܝܬܐ ܝܠܗ ܓܘܢ. ܟܡܐ ܓܪܓ ܢܛܪܚ ܠܗ ܐܗܐ ܦܓܪܐ ܕܝܠܗ ܩܕܝܫܐ ܡܢ ܡܪܝܐ. ܒܐܡܪܐ ܝܠܗ ܓܘ ܐܦܣܝ̈ܐ 5 ܓܪܓܐ ܕ15: ܒܘܬ ܕܐܗܐ ܗܘܝܡܘܢ ܗܫܝܪ ܕܐܟܝ ܚܝܝܬܘܢ، ܠܐ ܐܝܟ ܣܟܠ̈ܐ، ܐܠܐ ܐܝܟ ܚܟܝܡ̈ܐ، ܒܓܢܒܐ ܟܠ ܦܪܣܬ، ܣܒܒ ܝܘܡܢ̈ܐ ܒܝܫ̈ܐ ܝܢܐ. ܒܘܬ ܕܐܗܐ ܠܐ ܗܘܝܬܘܢ ܣܟܠ̈ܐ، ܐܝܢܐ ܦܪܡܝܘܢ ܡܘܕܝ ܝܠܗ ܨܒܝܢܐ ܕܡܪܝܐ. ܠܐ ܪܘܝܬܘܢ ܒܚܡܪܐ ܕܐܝܬ ܒܝܗ ܫܪܝܚܘܬܐ، ܐܠܐ ܦܘܫܘܢ ܡܠܝ̈ܐ ܡܢ ܪܘܚܐ ܕܐܠܗܐ. ܗܘܐ ܒܪܝܟܐ ܫܡܐ ܕܡܪܝܐ ܕܐܢܝ ܗܡܙܡܢ̈ܐ ܒܣܝܡ̈ܐ ܕܡܓܕ ܝܢܐ ܝܗܒܠܬܐ ܕܗܝܒܝ ܘܡܠܦܢܘܬܐ ܛܝܡܢܬܐ ܩܐ ܕܐܢܝ ܕܫܩܠܝ ܒܝܗ ܘܪܚܩܢܝ ܡܢ ܕܐܢܝ ܕܪ̈ܡܢܢܐ ܘܡܪ̈ܥܐ ܣܢܝ̈ܐ ܘܡܘܣܠܝ̈ܐ ܩܡ ܡܪܝܐ ܐܠܗܐ ܘܩܡ ܒܪܢܫܐ. ܡܢ ܗܕܟܐ ܐܢܝ ܕܛܥܝ ܒܬܪ ܠܙܬܐ، ܝܥܢܝ ܒܬܪ ܒܘܣܡܐ ܗܡܫܐ، ܒܐܡܪܐ ܝܠܗ ܟܬܒܐ ܕܡܬܠ̈ܐ ܐܠܗ، ܒܐܡܪܐ ܡܚܒܢ̈ܐ ܕܚܕܘܬܐ ܗܡܫܐ ܒܚܙܝܬܘܢ ܣܢܝܩܐ، ܘܡܚܒܢܐ ܕܚܡܪܐ ܘܡܫܚܐ ܗܝܟ ܝܘܡܐ ܠܐ ܗܘܐ ܥܬܝܪܐ. ܪܒܐ ܫܦܝܪܬܐ، ܡܚܒܢܐ ܕܚܡܪܐ ܘܡܫܚܐ، ܝܥܢܝ ܡܚܒܢܐ ܕܒܣܝܡܘܬܐ ܘܒܠܘܢܘܬܐ ܙܐ. ܐܘܦ ܙܐ ܒܐܡܪܐ ܝܠܗ ܗܪ ܓܘ ܡܬܠ̈ܐ 23: ܐܢܬ ܫܡܥ ܐܢܬ ܝܐ ܒܪܘܢܝ ܗܘܝ ܚܟܝܡܐ، ܘܡܚܙܝ ܠܒܘܟ ܓܘ ܐܘܪܚܐ. ܠܐ ܗܘܝܬ ܒܝܢ ܫܬܝܢ̈ܐ ܕܚܡܪܐ ܘܒܝܢ ܕܐܢܝ ܡܚܪܘܢ̈ܐ ܕܦܓܪܝܗܝ. ܗܕܝܐ ܦܘܪܡܝ ܠܢ addiction ܟܐ ܡܚܪܒ ܠܦܓܪܐ، ܘܦܓܪܢ ܝܠܗ ܗܝܟܠܐ ܕܐܠܗܐ. ܗܘ ܕܡܚܪܒ ܠܗܝܟܠܐ ܕܐܠܗܐ، ܐܝܟ ܕܝܠܗ ܒܐܡܪܐ ܐܘܦ ܙܐ ܡܪܝ ܦܘܠܘܣ ܒܐܡܪܐ، ܗܘ ܕܡܚܪܒ ܠܗܝܟܠܐ ܕܐܠܗܐ، ܐܠܗܐ ܒܬ ܡܚܪܒ ܠܗ. ܗܘܚ ܗܫܝܪ، ܘܠܐ ܗܘܚ ܒܚܕܪܐ ܒܣ ܡܒܣܡܚ، ܣܒܒ ܐܝܬ ܝܘܡܐ ܒܬ ܦܠܛܚ ܘܒܝܗܒܚ ܓܘܘܒ ܠܕܐܗܐ ܦܓܪܐ ܕܝܘܚ ܫܩܝܠܐ. ܚܡܚ ܠܗ ܕܟܝܐ ܘܩܕܝܫܐ ܡܢ ܩܡ ܬܪܥܐ ܐܘܦ ܡܢ ܓܘܐ، ܐܘܦ ܓܢܢ ܡܢ ܓܘܐ. ܡܘܕܝ ܝܠܗ ܕܝܘܢ ܝܐ ܡܪܝܐ ܥܠ ܕܐܢܝ ܐܢܫ̈ܐ ܕܦܠܚܝ ܗܕܟܐ ܦܘܠܚܢ̈ܐ؟ ܒܐܡܪܐ ܝܠܗ ܡܪܝ ܦܘܠܘܣ ܓܘ ܩܘܪ̈ܢܬܝܐ ܩܕܡܝܬܐ، ܩܦܠܐܘܢ 5، ܒܐܡܪܐ ܗܕܝܐ ܒܟܬܒܢ ܐܠܘܟܘܢ ܟܠ ܚܕ ܐܚܘܢܐ ܙܢܝܐ ܝܠܗ، ܝܢ ܛܡܥܟܪ، ܝܢ ܣܓܕܢܐ ܕܨܢܡ̈ܐ، ܝܢ ܣܪܢܐ، ܝܢ ܪܘܝܐ، ܝܢ ܚܛܘܦܐ، ܠܐ ܚܒܛܝܬܘܢ ܥܡ ܕܐܗܐ ܘܠܐ ܐܟܠܝܬܘܢ ܐܘܦ ܥܡ ܕܐܗܐ. ܝܥܢܝ ܠܐ ܗܘܝܐ ܚܒܛܬܢ ܘܐܟܠܬܢ ܘܫܬܝܬܢ ܡܢܗ. ܐܝ ܕܘܙ ܝܠܗ ܗܡܙܡܢ ܕܡܪܝ ܦܘܠܘܣ ܩܡܘ؟ ܩܕ ܠܐ ܝܠܦܚ ܥܕܬܐ ܡܢܗ. ܐܚܟܝ ܐܗܐ ܐܚܘܢܐ ܡܢܕܪܫ ܓܪܓ ܩܒܠܚ ܠܗ ܒܚܘܒܐ ܘܒܪ̈ܚܡܐ، ܘܡܠܦܚ ܠܗ ܘܩܪܒܢܚ ܡܢܗ ܒܗܡܙܡܢ ܕܡܪܝܐ، ܘܡܠܦܚ ܠܗ ܥܕܬܐ ܘܦܠܛܚ ܠܗܘܢ ܡܢ ܕܐܢܐ ܡܪ̈ܥܐ ܕܝܢܐ ܒܢܦܠܐ ܓܘܗ. ܗܝ ܥܕܢܐ ܕܩܒܠ ܘܡܚܒ ܚܝܘܬܐ ܒܬ ܚܝܐ، ܘܐܠܐ ܩܒܠ ܡܢ ܐܝܕܬܐ ܕܓܢܗ ܝܠܗ ܒܚܪܒܐ. ܒܐܡܪܐ ܝܠܗ ܐܘܦ ܙܐ ܡܪܝ ܦܘܠܘܣ ܥܠ ܕܝܘܢ ܕܗܕܟܐ ܐܢܫ̈ܐ، ܒܐܡܪܐ ܩܡ ܠܐ ܝܬܘܢ ܒܝܕܥܝܐ ܙܠܘܡ̈ܐ ܠܐ ܝܪܬܝ ܡܠܟܘܬܐ ܕܐܠܗܐ؟ ܒܐܡܪܐ ܠܐ ܚܠܛܝܬܘܢ، ܠܐ ܙܢܝ̈ܐ، ܘܠܐ ܣܓܕܢ̈ܐ ܕܨܢܡ̈ܐ، ܘܠܐ ܚܪ̈ܝܒܐ، ܘܠܐ ܡܐܒܘܢܘܢ. ܡܐܒܘܢܘܢ ܝܥܢܝ ܐܘܪܙܐ ܥܒܕ ܠܗ ܓܢܗ ܢܩܒܐ ܘܢܩܒܐ ܥܒܕܐ ܠܗ ܓܢܗ ܐܘܪܙܐ. ܝܐܡܪܚ ܠܗ مخنث ܐܚܢܢ ܒܥܪܒܝ. ܘܠܐ ܕܡܟܢ̈ܐ ܕܥܡ ܐܘܪ̈ܙܐ، ܘܠܐ ܓܢܒ̈ܐ، ܘܠܐ ܛܡܥܟܪ̈ܐ، ܘܠܐ ܪ̈ܘܝܐ، ܘܠܐ ܣܪ̈ܢܐ، ܘܠܐ ܚܛܘܦ̈ܐ ܒܬ ܝܪܬܝ ܡܠܟܘܬܐ ܕܐܠܗܐ. ܪܒܐ ܫܦܝܪܬܐ. ܪܒܐ ܚܙܝܐ ܠܢ ܕܝܘܢ ܕܡܪܝܐ ܐܠܗܐ ܪܒܐ ܩܫܝܬܐ ܝܠܗ ܥܠ ܕܐܢܝ ܐܢܫ̈ܐ ܕܡܓܕ ܠܐ ܒܥܝ ܪܦܝ ܐܝܕܐ ܡܢ ܕܐܗܐ ܚܝܘܬܐ، ܘܠܐ ܒܥܝ ܪܚܩܢܝ ܕܗܘܝ ܠܗܘܢ ܚܝ̈ܐ. ܐܘܦ ܙܐ ܐܘܢܓܠܝܘܢ ܕܠܘܩܐ 13 ܡܚܙܘܝܐ ܝܠܗ ܡܪܢ ܒܐܡܪܐ ܝܠܗ: ܘܐܠܐ ܬܘܒܝܬܘܢ، ܟܠܘܟܘܢ ܗܕܟܐ ܒܬ ܬܠܩܝܬܘܢ. ܘܐܠܐ ܬܘܒܝܬܘܢ، ܟܠܘܟܘܢ ܗܕܟܐ ܒܬ ܬܠܩܝܬܘܢ. ܝܐ ܡܪܢ، ܐܕܝܘܡ ܝܘܡ ܐܚܢܢ ܒܥܝܚ ܬܘܒܚ ܘܕܥܪܚ ܠܟܣܠܘܟ. ܡܢܕܝ ܩܕܡܝܐ، ܐܗܐ ܦܪܨܘܦܐ ܕܝܠܗ ܒܚܝܐ ܓܘ ܕܐܗܐ ܚܝܘܬܐ ܓܪܓ ܡܘܕܐ ܘܗܘܐ ܡܟܝܟܐ ܘܡܡܟܟ ܓܢܗ ܘܡܘܕܐ ܕܝܠܗ ܐܢܫܐ ܡܪܥܢܐ ܘܣܢܝܩܐ ܝܠܗ ܠܗܝܪܬܐ. ܣܒܒ ܗܪ ܟܠܝܬܐ ܐܘܦ ܐܢܫܐ ܕܝܠܗ ܒܚܝܐ ܓܘ ܚܛܝܬܐ ܓܪܓ ܡܘܕܐ ܕܝܠܗ ܐܢܫܐ ܡܪܥܢܐ ܘܣܢܝܩܐ ܝܠܗ ܠܗܝܪܬܐ. ܣܒܒ ܐܢ ܠܐ ܡܘܕܐ ܘܡܡܟܟ ܓܢܗ، ܠܐ ܡܨܐ ܡܢ ܕܐܗܐ ܡܪܥܐ ܕܝܠܗ ܓܘܗ. ܒܐܡܪܐ ܝܠܗ ܒܪ ܣܝܪܟ ܓܘ ܩܦܠܐܘܢ 18، ܓܪܓܐ ܕ21 ܒܐܡܪܐ: ܩܡ ܕܡܪܥܬ ܡܡܟܟ ܓܢܘܟ، ܘܐܢ ܥܒܕ ܠܘܟ ܚܛܝܬܐ، ܡܚܙܝ ܬܝܒܘܬܐ. ܒܚܙܝܐ ܝܘܬ ܓܢܘܟ ܢܦܠܐ ܓܘ ܚܕ ܐܗܘܠ ܠܐ ܡܨܝܐ ܦܠܛܬ ܡܢܗ، ܡܚܙܝ ܬܝܒܘܬܐ. ܬܝܒܘܬܐ ܦܬܝܚܬܐ ܝܠܗ ܩܐ ܕܐܢܝ ܐܚܘܢܘ̈ܬܝ ܟܠܗ، ܩܐ ܕܐܢܝ ܕܝܢܐ ܒܚܝܐ ܓܘ ܚܛܝܬܐ، ܩܐ ܕܐܢܝ ܕܝܢܐ ܒܚܝܐ ܒܙܢܝܘܬܐ، ܩܐ ܕܐܢܝ ܕܝܢܐ ܒܚܝܐ ܓܘ ܚܝܘܬܐ ܕaddiction. ܩܐ ܢܩܒܐ ܕܝܠܗ ܥܒܕܬܐ ܓܢܗ ܐܘܪܙܐ، ܐܘܪܙܐ ܥܒܝܕܐ ܝܠܗ ܓܢܗ ܢܩܒܐ. ܩܐ ܕܐܢܝ ܕܝܢܐ ܕܡܟܢ̈ܐ ܕܥܡ ܐܘܪ̈ܙܐ، homosexual، ܙܐ ܬܪܥܐ ܦܬܝܚܐ ܝܠܗ ܩܐ ܕܐܢܝ ܕܬܘܒܝ ܘܕܥܪܝ ܠܟܣ ܡܪܢ، ܣܒܒ ܡܪܢ ܠܐ ܒܥܐ ܩܒܠܬܐ ܕܐܝܕܐ ܬܠܩܐ. ܗܡܫܐ ܬܪܥܐ ܦܬܝܚܐ ܝܠܗ ܗܠ ܢܦܣ ܐܚܪܝܬܐ ܡܢ ܚܝܘܬܗ. ܡܪܢ ܒܩܪܝܐ ܝܠܗ ܩܐ ܕܐܢܝ ܐܢܫ̈ܐ ܕܩܪܒܢܝ ܟܣܠܗ. ܐܚܟܝ ܠܐ ܬܘܒ ܠܗܘܢ ܕܘܟܬܐ ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ، ܠܝܬ ܠܗܘܢ ܣܗܡܐ ܓܘ ܡܠܟܘܬܐ ܕܫܡܝܐ. ܐܗܐ ܝܠܗ ܕܝܘܢ ܕܗܕܟܐ ܐܢܫ̈ܐ. ܡܢܕܝ ܬܪܝ، ܗܘ ܒܪܢܫܐ ܓܪܓ ܥܒܕ، ܩܪܒܢ ܠܡܪܝܐ ܒܨܠܘܬܐ ܘܩܪܝܬܐ ܕܟܬܒܐ ܩܕܝܫܐ، ܫܚܠܦ ܠܗ ܐܘܪܚܐ ܕܚܝܘܬܗ، ܘܛܠܒ ܡܢ ܡܪܝܐ ܗܝܪܬܐ ܩܕ ܡܨܐ ܡܪܝܐ ܦܠܚ ܥܡܗ. ܣܒܒ ܐܢ ܗܘ ܒܪܢܫܐ ܠܐ ܒܥܐ ܘܠܐ ܦܬܚ ܠܗ ܬܪܥܐ ܩܐ ܡܫܝܚܐ ܕܝܠܗ ܬܩܬܘܩܐ، ܠܐ ܡܨܐ ܡܪܢ ܫܪܐ ܓܘ ܚܝܘܬܐ ܕܒܪܢܫܐ ܒܚܝܠܐ. ܐܠܐ ܒܪܢܫܐ ܓܪܓ ܦܫܛ ܐܝܕܗ ܘܩܪܒܢ ܟܣ ܡܪܝܐ. ܡܢ ܗܕܟܐ ܓܘ ܣܦܪܐ ܕܐܪܡܝܐ ܒܐܡܪܐ ܝܠܗ، ܐܪܡܝܐ ܨܠܘܝܐ ܝܠܗ ܘܦܪܦܘܠܐ ܝܠܗ ܒܡܪܢ، ܒܐܡܪܐ: ܬܘܒ ܠܝ ܝܐ ܡܪܢ، ܩܕ ܬܘܒܢ، ܣܒܒ ܐܢܬ ܝܘܬ ܡܪܝ ܘܐܠܗܝ، ܐܢܬ ܬܘܒ ܠܝ، ܐܢܬ ܡܚܙܝ ܠܝ ܐܘܪܚܐ ܡܘ ܥܒܕܢ. ܐܝܟ ܕܐܡܪܗ ܡܪܝ ܦܘܠܘܣ ܩܐ ܡܪܢ: ܝܐ ܡܪܝܐ، ܡܘ ܒܥܝܬ ܠܝ ܥܒܕܢ؟ ܐܡܝܪܗ ܡܪܢ: ܩܘ ܥܒܘܪ ܠܡܕܝܢܬܐ ܘܒܬ ܦܝܫܐ ܡܘܕܥܝܬܐ ܩܐܠܘܟ ܡܘܕܝ ܝܠܗ ܣܢܝܩܬܐ ܕܥܒܕܬ. ܪܒܐ ܫܦܝܪܬܐ. ܢܘܩܙܐ ܬܠܬܐ، ܗܕܝܐ ܕܝܠܗ ܢܘܩܙܐ ܩܕܡܝܐ ܝܠܗ ܓܪܓ ܡܘܕܐ ܘܗܘܐ ܡܟܝܟܐ ܘܩܒܠ ܡܠܦܢܘܬܐ. ܡܢܕܝ ܬܪܝ، ܓܪܓ ܩܪܒܢ ܡܪܝܐ ܒܨܠܘܬܐ ܘܩܪܝܬܐ ܕܟܬܒܐ ܩܕܝܫܐ ܩܕ ܡܪܢ ܙܐ ܗܝܪ، ܣܒܒ ܓܢܗ ܗܝܟ ܡܢܕܝ ܠܐ ܡܨܐ. ܡܢܕܝ ܬܠܬܐ، ܓܪܓ ܡܚܒ ܠܡܪܝܐ، ܐܝܟ ܕܝܠܗ ܡܚܙܘܝܐ ܓܘ ܣܦܪܐ ܕܝܘܐܝܠ، ܩܦܠܐܘܢ 2، ܒܐܡܪܐ: ܕܘܪܘܢ ܠܟܣܠܝ ܡܢ ܟܠܗ ܠܒܘ̈ܬܘܟܘܢ ܒܨܘܡܐ ܘܒܟܝܐ ܘܬܢܚܬܐ، ܓܕܘܩܘܢ ܠܒܘ̈ܬܘܟܘܢ ܠܐ ܓܠܘܟܘܢ. ܕܘܪܘܢ ܠܡܪܝܐ ܐܠܗܘܟܘܢ، ܣܒܒ ܡܪܚܦܢܐ ܝܘܢ ܘܪܚܡܢܐ، ܢܝܚܐ ܝܘܢ ܒܟܪܒܐ ܘܪܒܐ ܝܢܐ ܛܝܒܘܬܐ ܘܪ̈ܚܡܐ ܘܟܐ ܦܫܡܢ ܥܠ ܒܝܫܬܐ. ܕܘܠܗ ܡܪܢ ܟܠ ܝܘܡ ܒܩܪܝܢ ܘܬܩܬܘܩܐ ܘܒܛܠܒܐ ܝܠܗ ܡܢܢ ܕܕܥܪܚ ܟܣܠܗ ܓܘ ܡܘܕ ܐܗܘܠܬܐ ܕܝܘܚ، ܕܥܪܚ ܠܟܣܠܗ، ܘܗܘ ܝܠܗ ܒܣܡܢܐ ܕܟܠ. ܢܘܩܙܐ ܕܐܪܒܥܐ، ܫܚܠܦܚ ܠܗ ܚܝܘܬܢ، ܫܚܠܦܚ ܠܗ روتين ܕܚܝܘܬܢ. ܘܐܡܪܚ ܒܡܪܝ ܦܘܠܘܣ ܕܝܠܗ ܒܐܡܪܐ: ܡܨܢ ܟܠ ܡܢܕܝ ܒܡܫܝܚܐ ܗܘ ܕܡܩܘܝ ܠܝ. ܟܠ ܡܢܕܝ ܐܚܘܢܝ ܡܨܬ ܥܒܕܬ ܘܡܨܬ ܦܠܛܬ ܡܢ ܡܫܝܚܐ ܗܘ ܕܝܗܒܠ ܠܢ ܚܝܠܐ. ܒܐܡܪܐ ܝܠܗ ܡܪܝ ܦܘܠܘܣ ܓܘ ܪ̈ܗܘܡܝܐ: ܫܚܠܦܘܢ ܡܢ ܦܬܘܬܘܟܘܢ، ܡܢ ܦܪܨܘܦܘܟܘܢ، ܒܚܕܬܬܐ ܕܪܥܝܢܘܟܘܢ، ܒܚܕܬܬܐ ܕܬܚܡܢܬܘܟܘܢ ܚܕܬܘܢ ܠܗ. ܡܬܒܘܢ ܓܘ ܬܚܡܢܬܐ ܩܕܝܫܬܐ ܗܡܙܡܢ ܕܐܠܗܐ ܫܪܝܐ ܬܡܐ. ܐܝܢ ܕܡܨܐ ܕܟܝܐ ܠܘܟܘܢ، ܩܕܫܐ ܠܘܟܘܢ، ܗܕܪܐ ܠܘܟܘܢ ܕܗܘܝܬܘܢ ܒܢܘܢ̈ܐ ܩܐܠܗ، ܘܪܚܩܢܝܬܘܢ ܡܢ ܕܐܗܐ ܐܘܪܚܐ. ܘܢܘܩܙܐ ܐܚܪܝܐ ܕܚܡܫܐ، ܩܒܠ ܐܗܐ ܦܪܨܘܦܐ ܕܦܐܫ ܢܘܒܠܐ ܕܘܟܢ̈ܐ ܕܡܨܝ ܒܝܗ ܒܣܡܝ ܠܗ ܕܝܢܐ ܓܘ ܒܝܬ ܟܪ̈ܝܗܐ ܝܢ ܕܘܟܬܘܪ̈ܐ. ܣܒܒ ܪܒܐ ܡܢ ܕܐܢܝ ܐܢܫ̈ܐ ܠܐ ܡܚܒܝ ܕܐܙܠܝ ܠܕܘܟܬܘܪ، ܝܢ ܝܬܒܝ ܩܡ ܕܘܟܬܘܪ ܣܒܒ ܚܫܒܝ ܠܗ ܓܢܗ ܠܐ ܝܢܐ ܡܪܝܥܐ. ܡܡܟܟܬܐ ܕܓܢܗ ܘܡܫܬܡܥܢܘܬܐ ܩܡ ܡܪܝܐ ܘܩܡ ܒܪܢܫܐ ܪܒܐ ܫܦܝܪܬܐ ܝܠܗ، ܘܒܪܢܫܐ ܕܦܠܚ ܒܝܗ ܟܐ ܡܛܐ ܠܢܝܫܐ ܕܝܠܗ ܗܘ ܦܠܚܐ ܒܝܗ ܕܗܘܐ ܩܐ ܚܩܪܐ ܕܡܪܝܐ. ܐܗܐ ܦܓܪܢ ܝܠܗ ܡܪܓܢܝܬܐ، ܦܠܚ ܒܝܗ ܩܐ ܦܐܫ ܝܩܝܪܐ ܫܡܐ ܕܡܪܝܐ ܒܝܢ ܘܚܙܝܐ ܦܪܨܘܦܐ ܕܡܫܝܚܐ ܓܘܢ. ܐܚܘܢܘ̈ܬܝ، ܗܘܚ ܗܫܝܪ ܡܢ ܕܐܗܐ ܚܝܘܬܐ ܘܪܫܚ ܕܝܘܡ ܝܘܡܐ، ܘܨܚܨܝܚ ܘܦܪܩܚ ܓܢܬ̈ܐ ܘܩܪܒܢܚ ܐܢ ܐܢܫ̈ܐ ܕܝܢܐ ܪܚܩܐ ܘܒܚܝܐ ܝܢܐ ܓܘ ܕܐܗܐ ܚܝܘܬܐ، ܕܩܪܒܢܝ ܠܡܪܝܐ. ܣܒܒ ܬܪܥܐ ܕܬܝܒܘܬܐ ܦܬܝܚܐ ܝܠܗ ܩܐ ܕܐܢܝ ܐܢܫ̈ܐ. ܒܟܠ ܥܕܢܐ ܡܪܢ ܒܩܪܝܐ ܝܠܗ ܕܕܥܪܝ ܟܣܠܗ. ܡܢܝ ܕܝܠܗ ܣܓܕܢܐ ܕܨܢܡ̈ܐ ܝܢܐ، ܚܪ̈ܝܒܐ ܝܢܐ، homosexual ܝܢܐ، ܓܢܒ̈ܐ ܝܢܐ، ܛܡܥܟܪ̈ܐ، ܪ̈ܘܝܐ، ܣܪ̈ܢܐ، ܚܛܘܦ̈ܐ، ܟܠ ܐܢܝ ܡܪܢ ܦܬܝܚܐ ܝܠܗ ܩܐܠܗ ܬܪܥܐ ܕܬܝܒܘܬܐ ܕܩܪܒܢܝ، ܕܩܒܠ ܠܗ ܚܕܐ ܓܗܐ ܐܚܪܬܐ ܣܒܒ ܓܒܝܠܬܐ ܕܐܝܕܗ ܝܢܐ. ܘܒܬ ܦܪܩܝ، ܒܬ ܗܘܝ ܠܗ ܦܘܪܩܢܐ ܐܚܟܝ ܐܢ ܡܘܩܫܝ ܠܗ ܠܒܘ̈ܬܐ. ܬܡܐ ܐܢܝ ܒܚܟܡܐ ܝܢܐ ܠܓܢܝܗܝ ܕܦܘܪܩܢܐ ܠܐ ܒܥܝ. ܗܘܐ ܒܪܝܟܐ ܝܩܝܪܐ ܫܡܐ ܕܡܪܝܐ ܗܕܝܐ ܘܒܟܠ ܙܒܢܐ ܘܠܥܠܡ ܥܠܡܝܢ، ܐܡܝܢ.